अरे आज तू बजार को जाइथिलु कि हाँ आउ केते टंकार जिंस आनिलु बेसी किଣିନି म मात्र 500 टଙ୍କା। कौन एमती किणिलु कि 500 टंकार किनिदेलु आलू आलू पियाज टमाटर एन सब देखिकिरी आइली ଆଉ। कौन बा एतिकी जिंस आनिकिरी आइचु 500 टंका क्या बात कर रही हो? ପରିବା ତ ଆଣିଲି କିନ୍ତୁ ତମ ପାଇଁ ଗୋଟେ ଜିନିଷ ଆଣିଲି। अरे मो ପାଇଁ पुणी कौन जिंस आनिचु ତୋ ପାଟି ଚେବେରେ ଚେବେରେ ସବୁବେଳେ କଣ ନା ସେ ପାଟି ଚୁପ୍ କରିବା ପାଇଁ ଗୋଟେ ଜିନିଷ। ସେଇଟା ପୁଣି କେତେ ଟଙ୍କା ନେଲା ସେଇଟା 450 ଟଙ୍କା ନେଇଛି। ଆଉ ଭଲ ହେଲା ଆଉ କଣ ଆଉ ମୁଁ ଆଉ କାଇଁ ପଚାରିବି 50 ଟଙ୍କାର ତୁ ଯଦି ଏତିକି ପରିବା ଆଣିପାରୁଛୁ ତାହେଲେ ଆଉ ମୋର ବଜାର ଯିବା ଦରକାର ନାହିଁ ତୁ ବଜାର